ପଟେଲ ସାର୍ ମ୍ୟାଥ କ୍ଲାସ କେ ତୁମକୁ ଫେର୍ ଥରେ ସ୍ୱାଗତ ହେ। ଆମେ ଆଗର କ୍ଲାସ ମାନକରେ ପଢଲା ସେଟ୍ କାଣାକେ କହୁଛନ୍, ସେଟ୍ ଲିଖନର ପଦ୍ଧତି, ବିଭିନ୍ନ ପ୍ରକାର ସେଟ୍, ଉପସେଟ୍, ସୁପର ସେଟ୍ ବା ବ୍ୟାପକ ସେଟ୍, ସମାନ ସେଟ୍, ଆମେ ସସୀମ ସେଟ୍, ଅସୀମ ସେଟ୍, ତାପରେ ସେଟ୍ ମାନଙ୍କର ପ୍ରୟୋଗ ବିଷୟରେ ପଢଲା, ବିଭିନ୍ନ ପ୍ରକାର ପ୍ରୟୋଗ, ୟୁନିୟନ, ଇଣ୍ଟରସେକ୍ସନ ଆଉ ଡିଫରେନ୍ସ। ଆଜି ଆସ ଆମେ ଆଲୋଚନା କର୍ମା କାଣାକେ କହେସନ୍ ସାମଞ୍ଜସ୍ୟ ଅନ୍ତର ବା ସିମେଟ୍ରି ଡିଫରେନ୍ସ। ସାମଞ୍ଜସ୍ୟ ଅନ୍ତର ବା ସିମେଟ୍ରି ଡିଫରେନ୍ସ। ଆମର ସାମଞ୍ଜସ୍ୟ ଅନ୍ତର କହିଲେ ଦେଖ, ସାଧାରଣ ହିସାବରେ ସଂଜ୍ଞା ତାର ହଉଛି, ଯଦି A B ଦୁଇଟି ସେଟ୍ ହୁଅନ୍ତି, ତେବେ A difference B ଏବଂ B difference A ଦ୍ୱୟର ଉପାଦାନ ମାନଙ୍କୁ ନେଇ ଗଠିତ ସେଟ୍କୁ କୁହାଯାଇଥାଏ A O B ର ସାମଞ୍ଜସ୍ୟ ଅନ୍ତର। କିମ୍ବା ତାର ଅଲଗା ହେଇପାରେ, A union B ଏବଂ A intersection B ର ଡିଫରେନ୍ସ କୁ ବା ଅନ୍ତରକୁ କୁହାଯାଇଥାଏ ସାମଞ୍ଜସ୍ୟ ଅନ୍ତର। ଦୁଇ କିସମର ହେଇପାରେ। ପହଲା ହେଲା A symmetry difference B। କାଣା କହେମା? A difference B ଆଉ B difference C କୁ ନେଇକରି ଗଠିତ ସେଟ୍, ଦୁଇକର ୟୁନିୟନ କୁ, କିମ୍ବା A union B ଆଉ A intersection B ର ଡିଫରେନ୍ସ କେ ବି ଆମେ କହିପାରମା ସାମଞ୍ଜସ୍ୟ ଅନ୍ତର ବା ସିମେଟ୍ରି ଡିଫରେନ୍ସ। ତାହେଲେ ଆମେ ସୂତ୍ର ପାଇଯିମା, A symmetry difference B ସମାନ ଗୋଟେ ସୂତ୍ର ହେବା ଆମର A difference B union B difference A। ଆଉ ଗୋଟେ ସୂତ୍ର ହେବା A symmetry difference B equal A union B difference A intersection B। Venn ଚିତ୍ରରେ କାଣା ଅଛି? ଆମେ ଭେନ୍ ଚିତ୍ର ଦେଖିଦେଲେ ଜାଣିପାରମା। ଦେଖ, A difference B ର ଅଂଶ ସେଡେଡ ହେଇଛେ ଏଇଟା, ଆଉ B difference A ର ଅଂଶ ବି ସେଡେଡ ହେଇଛେ। ଇ ଦୁଇକର ୟୁନିୟନ କେ ନେଇକରି ସମୁଦାୟ ସେଡେଡ ଅଂଶଟା ହେଲା ଆମର A symmetry difference B। ଉଦାହରଣରେ ଦେଖିଦିଅ, A set ର ହେଲା ଉପାଦାନ ମାନେ 1, 2, 3, 4, B set ର ଉପାଦାନ ହେଲେ 3, 4, 5, 6। ତାହେଲେ A symmetry difference B ବାହାର କରବାର କେ ହେଲେ ପହଲା ଆମକୁ A difference B ବାହାର କରିବାକୁ ପଡବା, ତାପରେ B difference A ବାହାର କରବାକୁ ପଡବା। ତାପରେ A symmetry difference B equals formula ଲେଖମା, A difference B union B difference A। ତାପରେ A difference B ର ଉତ୍ତର ଆଗରୁ ଜାଣିଛୁ 1, 2, 1, 2 କେ ଲେଖଲା, ୟୁନିୟନ ଚିହ୍ନ ଦେଲା। ତାପରେ B difference A ଆଗରୁ ବାହାର କରିଛୁ 5, 6, 5, 6 କେ ଲେଖଲା, ଦୁଇକର ୟୁନିୟନ ହେଲା 1, 2, 5, 6 is the answer. କିମ୍ବା ବିକଳ୍ପ ରୂପରେ ଯେନ୍ତା 2 ନମ୍ବର ସୂତ୍ର ଦେଖ, A symmetry difference B equal A union B difference B intersection A, A union B, A intersection B, ଯେନ୍ଟା ଲେଖମା ଆମେ। ତାହେଲେ A union B ପହଲା ବାହାର କରମା, 1, 2, 3, 4 ୟୁନିୟନ 3, 4, 5, 6, ଡିଫରେନ୍ସ 1, 2, 3, 4 ଇଣ୍ଟରସେକ୍ସନ 3, 4, 5, 6। ତାହେଲେ ୟୁନିୟନ ହେଲା 1, 2, 3, 4, 5, 6, ଡିଫରେନ୍ସ ଇଣ୍ଟରସେକ୍ସନ ହେଲା 3, 4। ଦୁଇକର ଡିଫରେନ୍ସ ବାହାର କଲା ପରେ 3, 4 ଟା ଆମେ ଏଲିମିନେଟ କରମା ଦୁଇଥୁ, ଯେହେତୁ ଇକ୍ୱାଲ ଅଛେ, ତାହେଲେ 1, 2, 5, 6 ହେଲା ଆନ୍ସର। ସେମ୍ ଆନ୍ସର ବାହାରବା, ଉପରେ ଯେନ୍ତା ଆନ୍ସର ବାହାର କରିଥିଲା, ସେ ଭଳିଆ ଆନ୍ସର ବାହାରବା। ଆମେ ନିଜେ ପ୍ରାକ୍ଟିସ କରିକିରି ଦେଖମା, କେନ୍ତା କରି ବାହାର କରମା। ଆମର ମନୁ ଦୁଇଟା ସେଟ୍ ନେଇକିରି ସିମେଟ୍ରି ଡିଫରେନ୍ସ ର ପ୍ରାକ୍ଟିସ କରମା। ମନେ କର A set ସମାନ A, B, C ଆଉ D, ଆଉ B set ର ଉପାଦାନ ମାନେ ହେଲେ B, D, F ଆଉ H। ତାହେଲେ A ଆଉ B set ର ସିମେଟ୍ରି ଡିଫରେନ୍ସ କେନ୍ତା କରି ବାହାର କରବ? ଫର୍ମୁଲା ହେଲା A symmetry difference B, symmetry difference ତ୍ରିଭୁଜ ଭଳିଆ ଚିହ୍ନ, ଇକ୍ୱାଲ୍ସ ଫର୍ମୁଲା ହଉଛି A difference B union B difference A। ତାହେଲେ ଆମେ ଲେଖମା ଇହାଦେ A difference B ବେଲେ A ଜାଗାରେ ଲେଖମା A, B, C ଆଉ D, difference B set ର ଉପାଦାନ ହେଲେ B, D, F ଆଉ H। ବନ୍ଧନୀଟେ ଦେଲା, ତାପରେ ଫିର ୟୁନିୟନ ଚିହ୍ନ ଦେମା, ଫିର ଗୋଟେ ବନ୍ଧନୀ ଆରମ୍ଭ, B set ର ଉପାଦାନ ଲେଖମା B, D, F, H, ଆଉ ତାରପରେ ଡିଫରେନ୍ସ A set ର ଉପାଦାନ A, B, C, D, ବନ୍ଧନୀ ଶେଷ। ପହେଲା ଆମେ ଉତ୍ତର ଲେଖମା, ABCD difference BDFH କେତେ ହେବା? ଦୁଇଟି କମନ ଅଛେ, B ଆଉ D। B ଆଉ D ମାନେ କମନ ଅଛେ ବେଲେ ପହେଲା ସେଟ୍ ର A ଆଉ C ଉପାଦାନ ବାକି ରହେଲା ବେଲେ ଇନ ହେବା AC। ABCD difference BDFH ବେଲେ AC ହେବା। ଆମେ ୟୁନିୟନ ଦେମା, ତାପରେ BDFH difference ABCD, B ଆଉ D ଦୁଇଟା କମନ ଅଛେ, ଗଲା ପରେ ଆମେ ପାଏମା FH। ତାହେଲେ ଉତ୍ତର ହେବା ଆମର ACFH। ହେଇଗଲା ଏଇଟା। ଆମେ ଯଦି ଚାହେମା, ଫେର୍ ଯଦି ବନାବାର୍ ଲାଗି ଚାହେମା ଆମେ, ତାହେଲେ ଆମର ଆଉ ଗୁଟେ ଉତ୍ତର ନୂଆ ହିସାବରେ କରିପାରମା। A symmetry difference B equal A union B difference A intersection B। ତାହେଲେ ଆମେ A set ର ଉପାଦାନ କେ ଲେଖଲା, A set ର ଉପାଦାନ A, B, C, D union କାଣା ହେବା? B, D, F, H। ଏ ଗୁଟେ ବନ୍ଧନୀ। ଡିଫରେନ୍ସ, ଫେର୍ ଆମେ ଲେଖମା ବନ୍ଧନୀଟେ ଷ୍ଟାର୍ଟ କରିକିରି A, B, C ଆଉ D intersection B, D, F, H। ଉତ୍ତର ହେବା ଏଥର ABCD union BDFH ବେଲେ ସବୁକେ ଲେଖମା, କେନ୍ସି ନା ଛାଡୁ। A, B, C, D, F, H difference ABCD intersection BDFH, ଯଦି କମନ ହଉଛେ BD, ତାହେଲେ ଉତ୍ତର ହେବା ଇନ ଇଣ୍ଟରସେକ୍ସନଟା B ଆଉ D। Intersection ବେଲେ ଆମେ କମନ କେ ନେସୁଁ, ୟୁନିୟନ ବେଲେ ସବୁକେ ନେସୁଁ। ତାହେଲେ ଆମେ ଦିକ ଡିଫରେନ୍ସ ବାହାର କରମା, BD ଦୁଇଟି କମନ ଅଛେ, ତାହେଲେ ବାକି ରହେବା A, C, F, H। ଆମେ ଉତ୍ତର ପାଇଗଲା, A symmetry difference B equal ACFH। ଆଗରୁ ଯେନ୍ତା ପାଇଥିଲା, ଯେନ୍ ସୂତ୍ର ଆମେ ପହେଲା ସୂତ୍ର, 2 ନମ୍ବର ସୂତ୍ର ଯେନ୍ଟା ବ୍ୟବହାର କଲେ ବି ସମାନ ଉତ୍ତର ବାହାରବା, ଯେନ୍ଟା ଆମେ ଚାହେମା ସେଟା ଆମେ ବ୍ୟବହାର କରି ପାରମା।